洗身间哦，哦，浴室空间，带你来个，那个小孩，裸娇，娘娘娘娘娘。不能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 每段情感少拉比，我的 spat， 他们也奥秘兼备。本来地方哪里的？我来读阿婆。好的呀，再比比啊。OK。你要来干嘛？嗯，阿生阿弟咪阿里，小妹妹哩。阿毛不哩？哦，你要来干嘛啦？不要，不要哩。我打，我本来那牛头来，牛头。打阿姑，到了要来本来，我来阿婆来本来就关心你的。我比如说，就那排班那部分来没呀？那没部分来着。哎，阿拉阿拉，就那有啊，就朋友嘛，干着了，多了多不，多了多不，多了多不。小阿爷讲你呀，不要。那个是自己的概念哩。没有十多呀，没么子。嗯，要比后面干老年了。哎。毛高年那对呀，对对对，都话那地有话翻你开嘛里边，我开山那开山巴着，啊都话地铺子嘛巴着，就那话嘞，都那七十比着，给估计要价了呗。哦，对，要伊，我搬要你喽，搬你开嘛嘞，我这开山那开山，那里也你来对喽，啊都话我古多来都那十多样啦，所谓啦没喽，我古没事考啦啦。哦，对呀，我没风沙来的了。哎，好的，我风沙他了，没事要风沙了。哎，是的，我这开了巴拉没听呐，他那巴拉他妈阿拉尼嘛不？哎，好的。当然，我也告诉卢俊喏，伢子要到上那表台来待嘛，我那表台来待三阿子。啊，对的，对的。那个你呀个，外地，外地节约，干么一个，得老板那样的，滴滴叫叫。老板那，阿子乐的，乐的，从饭店给爷们爷那种乐的，伢的，我身边的，阿子卢俊我实验阿的就弄阿子喏拆开来。啊，实验么？实验么？啊，别别给没，起码阿子就。起码三顶头，哈！这看来变变了，四顶头啊，变哈，皮鞋背、胶背、个衬背，就四顶了，四顶头。哎呀，完蛋了呀，完蛋了！我锻炼着爸妈变没了。哦，爸爸的，出轨的也吃得的。我锻炼着爸妈，爸妈，咖啡的，啊，对对，嗯，A 档，你到你到哪去？啊，阿叔你这里来嘛？哦，我比 A 边阿叔你当当当你的，我当五米的，我当五米的，我当五米的，我少少少的，少少的，少少的，哇！你不少不了，就弄对啥子移民咯？古罗巴噶张文杰不了的，就弄巴噶阿龙移民送，后面雷迪孔呀，有嘛 ？OK， 都在那了，不要生意，没嘛子路线了，没中国去，现在不成。我后面阿公比比多些个，阿子路线了，那表弟也没留步，做个啥子个的嘛？喏，阿子伊拉在那边。阿叔，那么多来，比比。那我，那，那老板，那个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 ，老板，那个，老板，那个，弄个咯。阿叔，就是，就那地方，就那哈，那么的出来没？好比，好比。阿哥，阿哥，哥，就那地方，那边吃了出来，喏。OK。呀。OK。接住呗。OK。我去，就阿风扇呢？那么，那么，那么，别在那边。呀吧的。别别别，没用的。用嘛的？用那么久？用嘛的？盘好的。盘好的是咯？别麻烦。嗯，那是咱那公司没坏过。哦，内部台我咋不打不了？底下临时没了。内部台我怕没不硬，他们都不敢打文件留来，抓样玉米手，立立口话没。哈，我是印度那边哈，皮鞋背、胶背、个衬背，就背留他。啊，像俺那个什么的，我看得见毛背，看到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 拉拉眼，就背是印度来的。加油，加油，印度啊 ！OK 呀，你那到哈了，到那到印度了，对不？一片嘛你。OK。就是咩一点嘞，但是都行，就不然嘞，一到阿龙来嘛嘞，土歪是咯。但老板那眼里要哪个来？六皮皮呀，六皮皮呀，就是咩一点。我不是印度啊，对的嘞，我不是印度啊，对的。哦，讲咩？哦，是印度啊，对的不？怎么报的？别讲嘛，阿拉家龙嘛，别胡说了，对的。讲，那对的，对的。阿咩？我系四千度，那我哋咧四千八哦。六百啊嘛啵，都冇冇俾啦。四千度你，咁我过过多嚟几日嚟买下咧？
ပွဲလက်ခံပေးတဲ့သူကိုတဲ့တသိန်းပွဲစားကပေးပါတသိန်းပေးမယ်ယာဟိုကြောင့်ချောချောမလို့အမလေးအိုက်ဒီကံမနေပါနဲ့ကြာနာမလေးမလို့ပါဘူးယူသားပါတဲ့1 2 3 4 5 6 7 8 9 10ပွဲလက်ခံပေးတဲ့သူကိုတသိန်းပေးပါဆိုကျွန်တော်အကူကိုတန်းလို့ကဲမယူနဲ့ဗျာဒါဆိုလည်းခါလိုက်တော့ခါတော့ပါလေစီစဉ်သူလေးကလာနှုတ်လေငါဘွဲလုပေးနော်လုပေးမယ်လုပေးမယ်ဟုတ်ကဲ့တသိန်းတော့အပြည့်အဆင်းပြေလားအပြည့်ပြည့်ပြည့်အဲအလောက်ကိုမမျော်မှန်းတော့ကျွန်တော်ဖုံးမုံလေး1,300ဘာမှမဟုတ်ဘူးနဲ့ကျွန်တော်ကကိုသက်လက်ကလည်းပြောပြီးသားပွဲလက်ခံပေးတဲ့သူပွဲစားတသိန်းပေးရမယ်တဲ့အေးစေးစေးယူသွားလိုက်ဒီလောက်ရမှာတော့ဗျာခံရသုံးကပကိုးတကျော်တွက်လက်လို့ဖွဲ့ကားရပြီတော့မလိုက်ရောအာကိုပြီလေအာနာလေယူအဲ့ဒီယူပါယူပါတောင်းမယ်အိမ်ပါကားရပြီဗျာဟောစိတ်ချတော့လက်ကြီးကိုပြောလာလိုက်တော့ဟိုကားကြီးပြင်ဆင်လာလိုက်တော့ဟောမလေးစိတ်ချစိတ်ချတူတူနေဗျာအေးတောင်းမယ်โอเคဟိုဒါလေးယူအောင်ဟိုဒါလေးယူအောင်ယူပါဗျာအားလေးယူအောင်အာနာလေဟောပတ်စံတသိန်းရတာနဲ့လေအကုန်မေးစလိပ်ပြောယူသွားမယ်နော်အော်ဟုတ်ကဲ့အတူတူအောင်ထားမှာပါအမလေးအပြောလွန်နေတာတသိန်းဝယ်စားမရဘူးမသိတာအဲ့ဒါเฮ้ยเสียบีว่าดิบ่ล่ะเอ๊ะนี่ยูมาเลยคุณน่ะอโกอ่ะบ่ารู้ป้วยกะอะดิง้าดิตะติ้งสุดแล้วง้าตัวก็อ๋อเม้งก็เลยกูตั้วละจีกูไหนบอกได้เด้ป้วยละขันไปได้ตูป้วยซาฉိတ်ไปได้ตูตะติ้งไปมั้ยอ่ะแล้วง้าตะติ้งย่ะบ่เม้งตะติ้งย่ะมั้ยลิย่ะล่ะบ่อ๋อนี่1 2 3 4 5 6 7 8 9 10ย่ะฮ่ามาเลยปายองนาเดรองไก่ดีเลยเอ้ยเนาะๆกับนี่ชวยแป้งงวยแป้งนี่ไม่ใช่เนี่ยเนาะเอาพี่ล่ะอย่าพี่เอ้ยเนาะสุปาไม่ยองเนาะไม่ยองเนี่ยไม่ยองเนี่ยอ่าป่วยง้าไปไล่ช่าတော့มั้ยเอ้ยเอาพี่เอาพี่เนาะเอาย้ายย้ายพี่อะสุตะไงเม้นเล่ละเนาะเม้นเล่ละตั๋วอีเอ้ยตั๋วเนาะเอ้ยอศียีเนี่ยฮัลล่ะเปียวเนี่ยเปียวเนี่ยป้านเนาะไม่ยองญินเนาะฮะดิก็ป่วยซาก็ตะเต็งกูป่วยง้าป่วยซาก็ตะเต็งสุง้าเนี่ยป่วยละกันน่ะป่วยซาตะเต็งอยู่อ่ะมาเว้ยลีဟာဘာမဲ့တငယ်ချင်းဟာတီဟလာလာဗျာအထိုင်ဘောပြောရအားဖြစ်သွားပြီကျန်အဲ့ဘောလာဝါသေးလားအပြီးပြီလေမာစာချုပ်တွေအောင်ချုပ်ပွားရင်ဘောဖြစ်သွားရင်အေးစေးဘောပြောရအားဖြတ်သွားရပြင်ဝမ်းမောကောင်းရကောင်းရအမေကောင်းပွဲသားကတသိန်းရသွားပြီဟိုပွဲကားလဲကောင်းကလဲသူကလဲဂျားပွဲသားဆိုသူပွဲသားကတသိန်းငါတသိန်းကြီးလေသူအခုပြောရတယ်လေကိုသားလက်ကြီးကပြောထားတယ်ဟိုကသူပွဲသားကပွဲလက်ခံပေးရင်တသိန်းယူရမယ်ဆိုတော့အတယောက်တသိန်းစီယူရတယ်အဲ့ဒါဟောက်လည်းပေးရမှာပေါ့ကွာဟုတ်ငါမင်းဖုန်းဆက်လက်ချိတ်ပေးထားတယ်လေဟမ်ဟုတ်တယ်လေမင်းငါ့ကိုဖုန်းဆက်တာလေဒီလေတကယ်မင်းတသိန်းယူဖို့အေးပေါ့အော်1 2 3 4 5 6 7 8 10မင်းနဲ့လေကိုသားလက်ကြီးကလည်းပြောထားတယ်လေပွဲလက်ခံပေးတဲ့သူတသိန်းနဲ့မင်းလည်းလက်ခံပေးတဲ့တည်းမှာပါတယ်လေဟာယူရဟုတ်တယ်ဗျာအဲအမေနေဟုတ်တယ်ဟုတ်တယ်ကျွန်တော်မိသားစုကျမ်းပါလို့ချမ်းသာပါတယ်ဗျာအဲကျေးဇူးတွေတင်နေတယ်ဟဲ့လားအဲခိုင်ဝိုင်းဟုတ်တယ်ငယ်ကြီးအိုကေအိုကေလုံးနေနေရှိတယ်โอเคโอเคဟာအမေလေးပြောနေဟဲ့လားအမေမြေတားတွေတော့ပို့လို့โอเคโอเคเนาะနောက်ပွဲလက်ပြီးတော့စုံစမ်းလိုက်ဟုတ်လားတင်ငယ်ကြီးပွဲသားကတသိန်းတောင်ကပြေးပြေးမပြေးမရရပြေးပြေးမဟဲ့လားတက်လာမေမောင်ဟဲ့ရောက်ကုန်ပြီဘလို့လဲအာကေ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 ာပြောင်းဘလို့ပြနေကြလဲဟိုနေတော့နေနင်းဟိုင်းတော့နင်းနင်းလာပြောဟုတ်ပြီဟာရဘာပြနေကြလဲနင်းတန်နိုင်မလားလို့ဟိုနေနေရတာအေးမပါတော့ဘူးထိုင်မှာလေအေးစစ်ထိုင်မှာနင်းဆိုတော့လည်းမနေနင်းစင်းစားကြည့်ဦးဘီပဲလေဩဆွဲမယ်ဘယ်ဒီကောင်နေရလဲနင်းနားမလဲဦးလားဟိုညညရတယ်အာကျွန်တော်ဘူးပါဦးဩโอ้ฮะบลูเบอร์ดาโหนี่ซื้อซะอยู่มีมาล่ะงาบลูตั๋วซื้อมานี่มานี่มาล่ะขนาดนี้บ่กว่าตั๋วมามาเนาะขนาดนี้บ่กว่าดูมิงลาชื่อแต่เฉยๆบ่กว่าป่วยเล็กตัวเล็กขนาดนี้บ่นี่ก็เลยอนักกันก้าวเลยเนาะแล้วฉะจิ้งก็ซินแอลาอยู่ได้บ่ฮะล่ะเออซินแอลาอ้าซินแอลาซินแอลาอยู่ไม่ยุบเลยล่ะเนเน่บ๊าบ๊าเลยจิ๋วมาลุกไล่ได้ป่วยล่ะบลูไม่อ่ะลุกตามาลุกไปไล่ล่ะเลยบลูลุกตาฮะตี๋อ่ะมิงบ้องน่ะมางาโกไดไปไล่ตาไอ้ลุกแต่อลุชินเนี่ยงาอမျိုးดิตะล่ะโอ้เอองาပြောလိုက်လို့ဒီตั๋วละพอง้าไข่นะပြီးတော့จม้าบ่าวินซูมั้ยจม้าบ่าวินกะมั้ยง้าบ่าเลยဆိုလို့ตั๋วละพอง้าล่ะอ๋อเอลุล่ะโอเคเลยแล้วสุตี้อ่ะโหนึ่งไปล่ะตั๋วไปไล่ล่ะเอนี่မျိုးง้าမျိုးတော့ง้าပြီးอ่ะง้าไต้ท้วนไล่ตาเอพี่ก็ลืมยาดิมิงลาเว้ยเนาะแล้วสุโพธาก็ยาบีอ๋อพี่ยาดิโคตะละก็ပြောได้เลยตั๋วละขันไปได้ตูโอ้จ้าปวยซะลุกไปได้ตัวตะติ้งยามเลยဟုတ်တယ်လေညနေညတติ้งยามပြီဗောဟုတ်တယ်မလားပြေးတာပြေးတာအဲ့နဲ့ပါလေအဲ့လည်းညနေညတติ้งတော့ဟုတ်ပါဘူးဗာစကားပြောတာဗောနဲ့ဆောက်လို့လဲဗာစကားပြောရတယ်ညနေညတติ้งအိမ်မှာတော့သူ့တောင်မြန်ငါပေါ်ဆန်းခွဲစားတာ
မတူဘူးစီးပွားခွဲရတာလားမပြောနဲ့ငါမလုံးနဲ့တော့တောင်းပြန်ဟုတ်တယ်။ငါလက်မခံဘူးလား။အာလက်မခံနိုင်ဘူး။ငါစံအောင်ပြောနေတာ။အေးစံအောင်ခွဲသားတူတူစားတာလက်မစားဘူး။စီးဝါခွဲတာဒီကောင်မနဲ့။ဟုတ်ငါပစံတဲ့သိန်းကပဲ။မဟုတ်နေ။ငါမျိုးတွေဘက်ကလက်ခံတဲ့ပွဲငါငါလက်ခံပေးရလေ။ तू อ่ะ तू ကိစ္စ तू อ่ะတကရုငါတကရုမတူဘူး။ငင်းကအမျိုးဒီအဖွဲ့ကိုငါပါဆိုပြီးတော့ဒါနေတက်တက်ရမှာ။ဟုတ်တယ်ငါတက်တက်လေ။မင်းက तू တီဟောက်ဖုန်းနံပါတ်ငါဖုန်းနံပါတ်မင်း။ဟာသူမင်းကတော့တယောက်တက်တက်ရမှာလေ။အေးလေ။ဟုတ်တယ်လေ။ပေးလေအားဆိုရင်။ဟုတ်တော့ပေါ့ဒါမဲ့နေလေ။ကျူဝဲတူနေတော့လေငါ6ခွန်ရှင်ကို30ဒါပွဲကြကဆင်ရလည်းမဆိုင်ဘူးပွဲကရတက်တက်ရမှာဆင်ရမယူဟောတည်ပြီဒီနေ့အဒီနေ့3 4 5 6ခွန်ရှင်ကို30ကျော်မှန်းနေလေအခုတယောက်တသိန်းကြီးဟုတ်တယ်လေဆင်ပြေဝိုင်းနော်ပတ်စံပြေတယ်နော်ကျေးဇူးโอเคရပြီတော်တော်ဟာလို့ဘူးလေပြန်စပိန်နေမို့ဟာမိုက်ရရာဟာရတယ်ရတယ်ဘာမှမဖြစ်ဘူးတတောင်းနဲ့ဟိုနားဒီနားလေးနင်းရတာအဲ့လေဟဲ့ဈေးဘိုးကတတ်တတ်နော်ဈေးဘိုးမပေးငတ်နေဘာလို့ပြောတယ်လကားနင်းလာတာလေပုစံရအောင်လုပ်ပေးတာလေရတယ်တာယာရတာကွာဈေးဘိုးကတတ်တတ်ရတယ်โอเคဒီမှာလေးတာယာချက်အာမိုက်တယ်ရဒီလိုတိုင်းပြတ်ဖို့လွယ်တယ်ဘိုးကအေးပါအေးဟုတ်တယ်ဗျာအာမိုက်တယ်ကွာအေးကြည်သာအမေမေအမေဒီမှာလေးကတာယာရတာတတ်တာလေဝဲရစင်ကြီးလေးဟောဟာကိုမိုင်ဟဲ့ငါကတူတယ်တကယ်တူတယ်တကယ်တူတယ်လာထိုင်လာထိုင်တကယ်လေးကိုထိုင်ရဲမမထိုင်ထိုင်ထိုင်အမေတကယ်ကိုသားကြီးမှာကိုသားကြီးရာချီချားလို့လာွားလားလာလေဟိုမှာလက်ရှိပေါ့အမေစပိန်နဲ့ပြောင်းသွားပြီသူမိမောင်နင်းခိုင်ပြန်ပြီအမေချီချားကိုငါဖုံးဆက်ထားတာဟမ်ချီချားကိုအဲ့လေမင်းဖုံးဆက်လားအမေလေပွဲကငါကြီးဖုံးဆက်တာငါပွဲမှာလို့ချီချားကိုဟိောက်မင်းသွားလိုက်တော့ငါဖုံးဆက်ပေးလိုက်တာအော်လို့အင်းโอ้ตบบ่ได้เลยเอ้ป่าวเลยโหดเลยดาเวเลยถ้าสู้ดีป่วยเนี่ยปัดตัดอ่ะเมียเนี่ยป่วยซะก็ย่ามาบ่ดาเวเลยดาดีกิษาล่ะต่อเลยเจอแล้วกัวไปเลยๆกัวเลยเจอได้เลยกูป่วยละกันไปเนี่ยดูจ้าป่วยซะก็ตะไถไปอ่ะมั้ยอะตะไถอ่ะพี่ดี1 2 3 4 5 6 7 8 9 10ย่าพี่เลยชั่วโอเคเปลี่ยนยีจีดาวเนาะปูแล้วเปลี่ยนไปก่อนไม่จีดาวโอเคโอเคมาๆๆกูตายปวยซากเนาะดาปวยซากปวยซากเสียไม่รู้นะโอ้นูปวยละกันไปแล้วปวยซากอ้าวตายแล้วโอเคโอเคยาตัวยาเนี่ยมาๆๆอันนี้ว่ากูตายอีอฉิกว่าดูอ่ะไอ้ตีนน่ะไม่รู้จริงเนาะรู้จริงเปลี่ยนไปแกไม่อยู่รู้ได้ยามล่ะกูตายอีโอ้มาเลยงางาดูอ่ะเนี่ยบาซาอ๋อยีเนี่ยแหมมะเลตั้วไปแล้วสิบ้ากูตายดิเอ้ยบ้าไปแล้วกูอ่ะเหมี่ยวเว้ยคนเนี่ยใส่จ้าตาแล้วเอ้ยตะลาไว้2เย็นนี่วัยอีป่วยเนาะอ่ะผิดตัวอีมัดท้าไล่อ๋อเอ้ยไอ้หัวผิดตัวอีล่ะผิดตัวอีมาซ้อนน่ะชวยจ้าเนี่ยชวยเล่นมีโหมาเนี่ยเนี่ยเรางาป่วยซากะเดียวตะติ้งไปไล่ดิเอ้ยป่วยชวยเล่นมีโหป่วยซากะไปไล่ดิเอ้ยเออไอ้ป่วยลางาโหงารู้สิเด้เอ้งารู้งารู้โดเองงารู้โดแห่เฮ้ตูว่ากูตั้วแล้วตู่อภัยโหง้าให้งารู้แล้วปามาโหลပြောโหลง้าว่ะเนาะมาโหล่างาล่ะไม่ปัดเนาะอ๋อชวนแม่อมีโหเด้พี่น้องน่ะบ่มาปัดตะละเฮ้ชวนแม่เนี่ยงารู้อ่ะหนีมาดิเอ้เอ้งารู้โดแห่ဟုတ်ပြီအေးကျွန်တော်ညီမလေးအဲ့ဒီပွဲကိုငားဖို့ငါတို့လည်းဝိုင်းပြောတာအားရောင်ပေါက်တယ်လေငါတို့ကဒါကခုနှစ်ဘလောက်ကပြရတာနော်ဟုတ်ပါပြောလိုက်စမ်းအိုးဒီလိုလားဟုတ်တယ်လေသူတော်ရပြီငါတို့ရတယ်လားအရှိတော်ဘောရတယ်ရတယ်လေအိုးဘောသားကတည်းကတသိန်းရမှာရမှာငါတို့အားရောင်ပေါက်လို့မလို့ငါတို့ကပြောတာကိုတက်လက်ဖက်ကိုပြောဟုတ်တယ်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 ရမယ်လေအကိုလည်းပြောရတယ်လေပွဲလက်ခံတဲ့သူပွဲသားကတသိမ့်ပေးရမယ်တဲ့ကိုလင်မြန်းနဲ့တရားတသိမ့်ရပါဘူးဒီလိုတရားတသိမ့်ရမှာပါဟုတ်ပြီ5 6 9 10 10ယောတရားအဲ့ဒါကြောင့်တော့ဝါးရရတယ်အမှန်တရားတရားတသိမ့်ယောပြီးပြီโอเคနော်ဟုတ်ပြီတော့အဲ့ငါတို့ညာချင်းမရလေတော့อ๋อญาติเนาะควายซากะตะตะนี่โนญาติตะบยามาไม่ย่อดิย่อควายซากะเสียแล้วไม่สั่นเออเสียแล้วหมดนี่ญาติตะบยามาไม่ย่อดิตีบ่เว้ยตีอ่ะโซนน่ะเนาะเอ้ยไม่สู้นี่น้องเลยไอ้ป่วยไปเชิงเนาะเชิงมาบ่เสียเชิงได้มั้ยเอ๊ะบ่าเฮ้กูปกเล็กตายอ่ะมาตั้วไปเอ๊ะบ่าเอาเลยดิตายาไล่น่ะเจ็บทำไมอ๋อไอ้เนี่ยนี่ล่ะได้คุณนายเอ๊ะอย่าเอ๊ะนี่ว่าง่าไว้แกงอ่ะป่วยจิตก็ฟุ้งซ่านอ่ะเอ้ยนี่ซิงง่าฟุ้งซ่านในเฉยๆตัวมันยောက်ด่าตะคายะสาจุจุ๋ยตะคายะไม่ซ่อมมุโลเว้ยแต่ตัวมันอ้ามาซิสาจุเล็บแค่อ้าชุบเลยชุบไปชุบไปงั้น15ใบเนี่ยมันก็ได้ไงไอ้15ใบเนี่ยอยู่อ่ะเฮ้ยโหละตะลาไว้2เย็นดิไม่ถูกเนาะตะลาไว้2เย็นอ๋อ15ใบ15ใบเนี่ยจะตะไง5ใบมาดิโหละเสียนถ่ายไปละอือมูลีอ่ะอี้ไปแล้วเมสาจุเนี่ยเตชาแฟชชี่โอ้ตะคายะอี้ไปว่ะล่ะเฮ้ยเอ๊ะ
ီမှာ35တက်ခါတည်းပြည်ပြီဆိုတာလေပတ်ဆံ5သိန်းမရှိရလေဟောတကယ်ကြီးမင်းမေ့နေရလားဘာကိုတက်လက်ကြီးပါပြောတာပွဲလက်ခံပေးတဲ့သူဟမ်ဈာပွဲသားပြောပြီးတဲ့သူတသိန်းပေးရမယ်လို့ပြောတာအဲ့ငါသိတယ်လေ။အော်မင်းငါဆရာအနေပြောနေကြ။ဝဲလက်ခံတဲ့သူတသိန်းပေးရမယ်။အဲ့ငါသိတယ်။အေးအဲ့ဆိုချင်းမင်းတခါလဲမှတ်လိုက်။အခုလည်းမင်းတရားပြောပြလိုက်။ဟွန်း။ဝဲလာငါတယ်။ဟွန်း။ဂျွာ။ဒါပေမဲ့ तू ကတိုက်ရမို့။ပွဲစား။ပွဲစားဆိုတော့ငါဘယ်လောက်ပေးရမလဲ။တသိန်းပေးရမလေ။ तू ကပွဲစားမလို့လေ။တသိန်း။တသိန်း။အဲ့မဲ့အဲ့ပွဲစားကိုဘယ်သူကခေါ်လာလဲဆိုတော့ကောင်းမြတ်ပန်း။ပန်းတဲ့ကောင်းမြတ်။အော်ပန်းတဲ့။အဲ။သူ့ဆက်တယ်။သူ့ဆက်တယ်လေ။ခေါ်လာတယ်။ဒီတော့တသိန်းမပေးရဘူး။ပေးရမှာပေါ့။နှစ်သိန်း။နှစ်သိန်း။အဲ့မဲ့ကောင်းမြတ်ကနေပြီးတော့တဆင့် तू ကတိဟောက်သွားဖုံးဆက်လိုက်အော်ဒါတို့ချင်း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 တရားဖုံးဆက်ပြီးချိန်လိုက်တယ်။တကယ်ချင်းချိန်လိုက်တဲ့ခါကျတော့ငါတီဟောက်တသိမ်းမပေးရ။ပေးရမှာပေါ့။ဟုတ်တယ်နော်။အကိုပြပြောထားရတယ်မှာငါတသိမ်းမပေးတော့ငါပုံမပေးဘူးနော်တကယ်။ဟုတ်တယ်ဟုတ်တယ်။သုံးသိန်း။စီကနန်းနော်။အဲ့တော့ဒီပွဲကိုလက်ခံပြီးစာချုပ်ချုပ်တာဘယ်သူလဲ။ငါလေ။အော်အေးဗောမင်းကဒီမှာတသိမ်းပဲလက်ခံပေးတာဟုတ်စာချုပ်ချုပ်။ဟုတ်တယ်နော်။အဲ့တော့၄သိန်း။၄သိန်း။၄သိန်းပြီးတော့ဘယ်သူလဲဆိုတော့အော်ဟုတ်ပြီ။ရွှေကြားတို့လင်မရ။ရွှေကြားတို့လင်မရကိုငါတယောက်တသိမ်းပေးရ။ဒီကောင်းနေပါပါသေးလား။ပါတော့ဗော။ရွှေလက်မင်းမျိုးတွေ။ဟောသူတို့အမျိုး။အဲရွှေကြားကကြတော့ငါဖုန်းနံပါတ်ကိုရွှေကြားကပေးလိုက်တာတီဟာကို။ဟာရောဒီကောင်းကလင်မရလေ။အလင်မရကိုတို့ကစီးပွားရေးမှမတို့တယောက်ကတောင်းမြတ်တယောက်ကပေါ်ဆန်းတဲ့။မင်းကလည်းဖြစ်နေတဲ့ကိစ္စမင်းလည်းမသိတာကြ။တောင်းမြတ်ဖြစ်နေဟုတ်ပါရဲ့။အဲ့တော့တသိန်းတယောက်တသိန်းတယောက်တသိန်းတယောက်တသိန်းပေးရတာလေ။ဟိုကအမျိုး။ဟောအေးပါအေးပါကြာ။ဘောဖုန်းနံပါတ်လမ်းပေးလိုက်လို့သူကတောင်းမြတ်နဲ့ပေါ်ဆန်းမတူပါဘူးလို့ဆိုမှမင်း။ဟုတ်ပါရဲ့ဟုတ်ပါရဲ့ဟုတ်ပါရဲ့။တသိန်းဆို6သိန်းပဲ6သိန်းပဲ6သိန်းပြသွားပြီဆိုတော့ပြီးတော့ဘယ်သူရောက်လဲ။လေးပြီ။ဟောလေးပြီ။အေးလေးပြီရောက်လာ။လေဘီရဘလိုမျိုးလိုရောက်လာရဲဆိုတော့ရွှေရွှေရွှေကြားကနေတစ်ဆင့်အဲ့တော့ဖုံဖုံဖုံငါဖုံးနံပါတ်ကိုလမ်းပြီးတော့ပေးလိုက်တာကွာအဲ့အဲ့လိုမျိုးလေးအဆင့်အဆင့်လူရှင်တော်လေးဒီကောင်လည်းဒီမှာပွဲကမဲ့ဟာဒီကောင်မပေးရသေးတာဟိုတူကဒီပွဲသားထဲမှာပါနေတာကိုပွဲလက်ခံတယ်အေးပါအေးပါလုပ်တော့သိပေးရမှာပေါ့ကိုပြောတာလည်းငါကျုပ်ကိုကြော်တာမခွာတာငါလုပ်တာမဟုတ်တော့တကယ်အေးပါငါဆရာပြောတာဆိုတော့ငါလက်ခံလိုက်တယ်နော်9သိန်း9သိန်း9သိန်းပြီးတော့ဘယ်သူလဲဆိုတော့အော်ဟဲ့ဟောပါမိုးမိုးတို့တန်စင်တို့ရောက်လာတန်လာပွဲတန်လာပွဲသူတို့နှစ်ယောက်တယောက်တစ်သိန်းပေးလိုက်เออตู้อ่ะบาไซลุเลยกว่าเมี้ยแหละหลาถ้างัดเสียเหี้ยเสียจะสมงาจะไปมาเลยอมอู้ดิตะไงเนี่ยชั่วเลยเมียตู้เนี่ยบาดอดิพอถ้าญีมาดิญีมาดิไอ้ป่วยอ่ะเลยชั่วเลยเมียอมป่วยสอตู้เนี่ยปัดตัดนี่แหละป่วยเว้ยดิเออตู้เนี่ยแหละจ้าป่วยซะได้มาปานนี่ล่ะโหกว่าตู้เนี่ยป่วยซะเว้ยเอ้ยบ่เออเดี๋ยวตะไถ่ไปไล่ดิเดี๋ยวตะไถ่เดี๋ยวตะไถ่ไปไล่ดิอารมณ์มาบ่เอาไปบ่โกไถ่สิบิโกไถ่เดี๋ยวให้มาโกได้ปะซะงาไถ่เนี่ยดีมาโกไถ่ไม่สิดิเลยดีมางาไถ่အားဆရာမင်းငါဆိုင်အောင်မလုပ်နဲ့တော့သူကမင်းဒေါသအကြီးပဲ6သိန်းပဲလိမ့်ပြောနေမှာ6သိန်းပို့6သိန်းပို့ပါမလေးဩဒီမှာစောနာ7သိန်းဥရိယတသိန်းငါဒီထဲထိုးညက်လိုက်တာနင်းကလည်းပါမင်းကိုရေကြည့်ပါတယ်မင်းက6သိန်းပြည့်တယ်အမင်းကြည့်ကြည့်ပါအဲရေကြည့်လိုက်ရောပြည့်တယ်ပြည့်တယ်ငါကတော့နောက်ကတောင်းတာမစစ်မှာမင်းဟောစစ်စစ်ဩမယ်လေဘဝတော့မင်းတကပွဲမှာဗတ်တယ်နော်မင်းဗတ်တာမဟုတ်ပါဘူးလေဟဲ့လိုအပ်တာလေးမှုလို့အာမင်းကပြီးတော့မင်းကမပြောပြလို့လားအခုကိုပြောပြလိုက်အောင်နော်အခုကွဲလက်ခံတာဆရာဖုံးဆွဲမှရမှာဆက်ဆက်ဆက်သူကပြောပြလိုက်နော်တော်ကြငါတို့ကြော်တယ်ခွားတယ်ဖြစ်နေမှာအခုပြောတဲ့တိုင်းငါတို့ကလုပ်တာတော့သူပြောထားတဲ့တိုင်းလုပ်တာကြော်ခွားရင်မလုံးနဲ့မင်းဟုတ်လားပြောအမ်တစ်ခါလည်းပြောလိုက်ဟယ်လိုဆရာအေးဦးနေပြောဟင်းဘုရားကိုယူဆောင်လာဘူးလောက်ရတယ်那边来了，别来了。哦，旁边就是。哇哇，老师！旁边那个什么？老师。哦。那那姐姐里边哦。那那娃是没有关系，就是搞不了。来看娃姨。哦。这边可不玩跑了，搞的。上家庭的。哦。后来姐姐那个，就抓把妈妈搞。姐姐表，没人家，我还是妈妈拿不。毛利啥？红包啥？不皮啦？毛利二呀八呀啥？啥啥？你妈到家没洗吗？没洗，俺没俺家那俺那边妈没到。把钱给他的。沈阳公车完了，沈阳车完了没？哦。几笔多了？几笔？我交过钱给他的，交过钱，但你那老婆来是留下没啊？在老板那边。留在娘们那边。在老板那边。要交吗？要交吗？哦哦。没洗有。沙口椒，沙椒，沙奶椒，糯椒，沙椒，沙椒，沙口椒。ตั้งเจ้านางหาช่องนัวเจ้าเหนี่ยวๆๆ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 ๆ
ငါလည်းမတင်ဆိုင်ပါဘူး။ဟောဒီမှာဒီမှာဘလို့ပြောပြောပါ။ရှင့်အနေရှိအသိမြင့်လို့ပြောပါ။
ตุกอมาอูเนงกวยละกันอะไรกิซะนอมากูตะละบาตะละไว้เนยเนี่ยกวยกวยเออละกันนอดิซุมาละซุมาบ่ซุมาบ่รู้เจ็ดเนี่ยดิซุมาซุเนี่ยตัวตรงเล็บปูยาอองรู้เจ็ดละอันนั้นมาก่อนเอ้พี่ยอเออเหมียวๆๆๆๆๆโอ้โหเนี่ยหาอนุบาตัวเจ๋อโลเหมียวๆๆๆอ่ะซิซิเลยนะกว่าง้าตัดตามาสู้ไปบ่เนี่ยเฮ้งาจ้าๆเที่ยวหัวง้าเลยกว่ามาซิซิซิเลยนะวะเสียมาเลยอ่ะนะเที่ยวได้บ่ายพี่บ่าว่าบ่พี่กูเนาะล่ะเที่ยวได้งูมะลุยิมะลุงเนี่ยโหมาตะชิ้นเจ็ดเนี่ยแหละหนาวๆๆออนี่ลูกเลยเสียไม่มาหอดเลยตัวดิเจ็บบาดิยิงเข้าตัวสู้ราไล่ไม่กองกูเจ็บแล้วไม่กองหมดกูไม่กองมันดิลูกตู้กูว่าสู้จริงเนี่ยง้าหูตัดตาอ้าวเนี่ยสุดมันเปียวว่าดิดาอะกูดิมามิงลาตะกะดิป่วยใหญ่ดิเสียบ่รู้สักนิดบ่มิงาพูดตะกะง้าเลยดิเออฮะซาโจชุบตัวบีเด้เวจีบ้านอ่ะป่วย15ติ้งเนี่ยแหละอะมาซาโจเล่ผัดจิโยยะสนาดิลงมาอจีชีวะละฮะมาตะไบปวยได้ยามเนาะซะเนาะเป็นมาตะไบขายโอ้ยโหจะตะยิงชูตะไบนี่สนาดิขาได้ฉีบิดาฮะฉีบิยะมาได้ซะเออเสียหลูชินะหลูดิชีละเปียงเสียหลูชินะหลูดิอะตะคาได้ปี้นะปี้ยะสนาดิบ่รู้ละงาดิมาปวยกะตะไบแม่บ่รู้ซะเออเลย15ติ้งดีมาตะคาได้อจีชีวะดาดีมา5ติ้งเนี่ยลูกมีตะติ้งอยู่เลยตะ6ติ้งไม่ฉีดิเลยไอ้ลีอ่ะมา5ติ้งยาพี่ดิเสียเลยลุบละเปลี่ยนพี่15ติ้งเนี่ยลักษณะซูอ๋อ15ติ้งยาတော့ဟုတ်တယ်လीเสียပဲပါပြောထားတယ်တပည့်เนาะจําได้လူတွေလည်းเสียပဲပြောထားတာလीกวยลักษณะလူกวยซีซกาပြောได้လူตะติ้งกวยซากาอยู่อะกูมีตะติ้งอยู่ไล่ได้มะล่ะโหอยู่ไล่ได้มา6ติ้งแม่ရှိသေးတယ်เสียပြောน่ะแลกวยลักษณะตัวตะติ้งไปလို့မပြောဘူးล่ะပြောတယ်ရှင်းပြမယ်ဒီတာไล่ရမယ်ไล่မှာไล่ပေါ့မဲကกวยลักษณะမဟုတ်ဘူးล่ะဟုတ်တယ်လीลักษณะตัวตะติ้งไปရမယ်လीငါပြောပြီးတော့ကွာကွဲလက်ခံတဲ့လူကွဲစီစီနေလူမှန်ပြတသိန်းစီပေးလိုက်ငါပြီးတယ်အေးသူကကွဲလက်ခံတော့သူ့ကိုတသိန်းပေးလိုက်ရတယ်အခုတသိန်းလိုက်မှတ်တာလေအဆိုင်မှတ်တာလေမှတ်တာတသိန်းအေးပေါ့မဲကွဲလက်ခံတာကွဲစီစီသူ့ကိုလည်းတသိန်းပေးရတယ်ဘုမကလန်ခါတာလေဘုမကဈာရကွဲစီစီလာရပြီသဘောပေါက်ပြီကွဲပြင်းပြအတွက်ငါနဲ့အစီအမေဝအောင်တသိန်းပေးရမယ်အဲတသိန်းနဲ့သူ့ကိုတသိန်းပေးလိုက်တသိန်းပေးတယ်နသိန်းဟုတ်တယ်နော်အဲ့ဒီကွဲစီစီသူ့ကိုခေါ်လာတာကကောင်းမြတ်ပန်းတယ်အဲ့တော့သူ့ကိုပွဲစားကတသိန်းမပေးရဘူးလားခေါ်လာပြီးတဲ့လူပေးရမလို့မပေးလို့ပဲရမယ်ပေးရမယ်ဆိုတော့သူ့ကိုတသိန်းပေးလိုက်ရတယ်လေအတသိန်းမှာသူ့တသိန်းပေးလိုက်တော့နောက်တီဟဟာတီဟပြဆိုင်ကနေလာပြီးတော့အဲ့ဒီဘာလဲဖုန်းနံပါတ်ပြောက်သွားလို့တဲ့နော်အပေါ့မဲ့ဖုန်းနံပါတ်ကိုသူပေးလိုက်တယ်တဲ့သူ့ကမှပွဲကတသိန်းပေးရတယ်ဟုတ်တယ်လေးသိန်းရှိတော့အဲ့ဒါပြီးတော့ဘာလဲရွှေချားတို့လင်မြန်လာတယ်ရွှေချားတို့လင်မြန်ရွှေချားတို့လင်မြန်ကဘာလာလို့ကမှလဲပွဲငားတာနဲ့ရွှေချားတို့လည်းပါတယ်တဲ့ဒီသူ့မိမကအလူရှင်တွေကအမျိုးတဲ့ဟုတ်ရွှေသားမိမကဒီကိုလမ်းညွန်ပေးတာလေဒီကိုတော်လက်တော့ဝဲကားပဲကားပဲရွှေသားမိမလမ်းညွန်ပေးတာညွန်ပေးတာအမျိုးတွေမလို့ချစ်မြောက်ရေးအတွက်ဝဲချစ်မြောက်ရေးအတွက်ငါ့ကိုငါ့အောင်ငါ့အောင်ဆိုပြီးသူ့ကိုပွဲကပေးရတယ်ပေးရမယ်တသိန်းပေးလိုက်မယ်အေးအမှရွှေသားတို့တသိန်းထပ်ပေးရရွှေသားဘာကိစ္စပေးရရွှေသားကဒီရဲ့ဖုန်းနံပါတ်ကိုထပ်ပေးတာလေသူမိမအဲ့တော့ပေါ့မဲဖုန်းနံပါတ်ကိုရွှေသားထပ်ပေးလိုက်သေးတာထပ်ပေးလိုက်သေးတာအမှပေါ့မဲဒီမှာလာတောင်းသွားရတဲ့တသိန်းဟောတသိန်းဘာလို့ပြောလဲ။ဟုတ်ကဲ့6သိန်းဖြစ်သွားပြီ။6ခါလေးမှတ်ထားလို့မှတ်ထားတယ်လို့။အမှ6သိန်း။6သိန်းပြီ။6သိန်းဆိုတော့နောက်တဲ့ဟိုကပါလေဒန်သာညီမ။တန်စင်ကိုနဲ့မုံမုံ။အဲ့သူကဒန်သာလေး။အဲ့ဒန်သာညီမ။အော်အကိုပြောရင်းနဲ့ခတ်လာပြီ။ရှုံးလိုက်မင်းနဲ့ဘာတော့လဲ။ညီမလေး။ညီမလေးဆိုတော့သူတို့နှစ်ယောက်ကလေအမှအမျိုးတွေတော်တယ်လေ။အမျိုးတွေတော်တော့ပွဲကလာတောင်းသွားတယ်တယောက်တော့သိမဟုတ်ဘူးလား။ပြီးရမှာမို့သူတို့ဝိုင်းပြောထားတယ်။သူတို့ဝိုင်းပြောတာသူတို့တယောက်တော့သိပြရည်။မပြရတော့။အဲ့တော့ဘာလို့ဖြစ်သွားလဲ။နှစ်ယောက်တယောက်တော့သိဆိုနှစ်ယောက်ကိုရှင်းသိပြီလားဗျာကိုပြောနေမမမိဘူးမမိတယ်ဒီမှာထောင်လာတာငါတဇလက်ပါကောင်ကလည်းချိုးလည်းမချိုးပြူလည်းမပြူလို့လည်းမဆိုရှင်းသိသိတယ်သိတယ်တော့အမဥမာလူရှင်တော့အယူလေးပြေလေးပြေလေးပြေလည်းပါတယ်ဒီပြောပါကြည့်အာလေးပြေကဒီမှာအခုပွဲကပွဲလက်ခံတာက तू ကလမ်းညွန်ပေးသေးတာလေဒီမှာထက်ရှိလို့ဆိုပြီးတော့ပေါင်မဲပြလက်တောင်းသွားတယ်ဩဒီကိုလက်ပေးရမယ်လေဘာလို့ငါရှိလမ်းညွန်ပေးတာလေငါပွဲပြမြောက်ကြတော့တော့အဖွဲဆိုတာရဖို့အတွက်ကိုသူ့တသိမ့်ပေးရပွဲလက်ခံတဲ့သူတွေအခုပဲတသိမ့်ပေးလိုက်လို့ဒီခစကြီးကပြောတာမဟုတ်ဘူးလားပြောတယ်อากว่าจะบ่มีตะไถ่เนี่ยอ่ะมาบลาบอกว่าเลยกูได้กูได้แล้วตะไถ่พี่แล้วบลาบ10ไถ่อ่ะ10ไถ่ก็จะมาบลาบจังงาไถ่จังอ่ะไม่เข้าปุล่ะเข้าเลยดิโหยปี้ปี้ดิกูว่าแหละบ่ดีละยิ่งนี่มันกูได้อยู่กว่าอ่ะบ่ไม่เข้าดาเลยกูบ่ไม่ชินน่ะบ่ตะไถ่ไม่อยู่ไกลน่ะไม่อยู่ยะเลยบ่ๆๆไอ้หลอบ่ได้ไม่ชินมิ้นกูโหปอมเม้นเนี่ยကိုရကြယူတာကျွန်တော်အပူသာစားတယ်လို့ဖြစ်နေတယ်ကွာအဲ့လိုအဲ့လိုမဟုတ်ဘူးငါပြောတာကယူလို့ရတယ်ငါပြောအဲ့ရောက်ဟတ်တကားငါတီးတယ်ကွာတော်လည်းတို့အပွဲကိုဘသူပဲဆက်သွေးပေးတယ်လို့ငါတသိမ့်ပေးမယ်ငါမသက်ကငါပြောတာအကိုပဲပြောတာအေးလေအဲ့ဝိုင်းလက်ခံတဲ့သူတွေအုံးနဲ့မင်းတယောက်တသိမ့်ပေးလိုက်လို့ပြောတာမဟုတ်လားပြောတယ်လို့အခုရောက်ဒီမှာတသိမ့်မဟုတ်ငါစိတ်ဆိုးလို့မဟုတ်ဘူးလေကွာငါမသိတာကွာငါသိမ့်မယ်လက်ကန်တော့လေ
အမျိုးမျိုးပြောတယ်လက်မခံတော့လည်းမျိုးမျိုးပွဲမရှိတော့လည်းပြောတယ်ပွဲရှိတော့လည်းမဟုတ်လေ15သိန်းနဲ့ဆိုတော့ကွာကငါးသိန်းဆိုတာကွာအခုလောက်တာပြန်ပြီခုကကျွန်တော်ရှင်းရတာကိုမမမိဘူးလားမမိတယ်ပွဲလက်ကလည်းသူရောငါကိုယ်တိုင်ပြောတယ်တသိန်းပေးလို့ပြောတယ်လေအဲ့မှာပွဲစီစဉ်သူအဲတိတယ်တသိန်းချိုးတာပွဲလက်ခံသူတသိန်းငါသိန်းပြသွားပြီငါသိန်းပြောတယ်နောက်ပြောဟိုကကောင်းရဲ့အဲတိတယ်ကောင်းမြောက်ကိုတိပြီ3သိန်းတိရအဲတိရ4သိန်းရွှေကြားလို့လင်မယားအဲ6သိန်းဒါသာညီမနဲ့ရ10သိန်းအယူ4ပြီလေဒီနဲ့ကိုသိန်းကျွန်တော်မင်းတဲ့အမေနဲ့တသိန်းမပေးမယူဘူးမဟုတ်ဘူးမဟုတ်ပေးတယ်ငါပေးတယ်10သိန်းဘာကျွန်တော်မှတခါရလားဟုတ်ဩငါသကားငါဒီမှာကျွန်တော်လက်ခံပြီးတာမဟုတ်ဘူးလားဟုတ်တယ်လို့ကိုတို့ကလေတစ်ဆက်လေးတသိန်းကိုကိုကဖြစ်နေမြင်နေရလားမမြင်လို့မဟုတ်ဘူးအဲ့တော့ဒါဩဟောရှင်းပြန်လေခတ်လာပြီဒီက9သိန်းမဟုတ်ဘူးလားဟုတ်တယ်ဟုတ်ပြီပေးပြီလေအခုဘာဖြစ်နေရလဲငါခေါ်ကြလိုက်လို့ကွာစက်ကတိုးလာပြီမဟုတ်တော့ဘူးဟုတ်ပြီပွဲတခါလက်ခံရတာနဲ့အကူနဲ့ကျွန်တော်เนี่ยမဟုတ်တော့ဒီမှာ15သိန်းနဲ့ तू อ่ะဟိုတခါလဲပေါ့เนาะအဆက်ရန်သဘောမဟုတ်ဟုတ်တယ်15သိန်းနဲ့အပြည့်ပေးွားတယ်အပြည့်ပေးအခုကျွန်တော်အပြည့်မပေးဘူးလားဟုတ်လေဒီမှာ9သိန်းပဲဟာခတ်ပြီ9သိန်းอ่ะဟုတ်တယ်ပွဲလက်ခံသူပေါ့မဲတိတယ်တသိန်းပွဲစီစဉ်သူဘုမကတသိန်းအပြည့်ကောင်းရဲ့တိတယ်3သိန်းပါတိရဒီရေဒီရွှေကြတော့လင်မယား6သိန်းတန်းတဲ့မောင်မညီမ9သိန်းဟုတ်ပါဘူးလူရှင်တော့7သိန်း7သိန်းလူရှင်တော့အဲ9သိန်းကျွန်တော်လည်းလူမင်းသိန်းတယ်နော်7သိန်းမဟုတ်လားမင်းတသိန်းယူတပြားတသိန်းမှာပုံမယူနော်အေးပါရောက်ပုံယူတွင်းရံတည်းချိန်ရောအေးပါယူနေရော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 အခုနဲ့ပွဲကြတာမဟုတ်တော့အခုပွဲကြလေးပြေးရမှာအခုနှမျောနေရတာဩဘယ်နှမျောလို့ကြိုက်တဲ့လူကိုကျွန်တော်ပြောပြမယ်အခုအဖွဲ့မှာကန်တယောက်15သိန်းရဘူးလားအဖွဲ့လိုက်တော့ရတယ်အဖွဲ့လိုက်ကိုမပြောဘူးမဟုတ်ဘူးလေကျွန်တော်ပြောတာအခုတယောက်သေးငါတယောက်သေးတော့ရဘူးလား15သိန်းမရဘူးဘယ်တော့လဲရဘူးလဲမရဘူးအခုကျွန်တော်လက်ခံပြီလားမရဘူးလားရရတယ်လေတွက်လက်တော့အဖွဲ့ဆိုရင်15သိန်းလာပေးတယ်အဲ့လေမရဘူးလားကြရတယ်လူမ15သိန်းနဲ့တော့မှလေဝဲဝဲတဲ့2ရက်နေတဲ့15သိန်းတော့မှဆင်ရမဟုတ်တော့အပြည့်ချီသွားတယ်ဆိုတဲ့အကြောင်းအေးအပြည့်ချီတာလေကျွန်တော်အခုအပြည့်မပေးဘူးလားအခုပေးတယ်လို့ဒီမှာပတ်စံ9သိန်းအေးမဟုတ်ဘူးလားဟုတ်တယ်ဟုတ်ပြီပြီးပြီလေအခုကကျောင်းတော်နေလာမလုပ်နဲ့တော့လွယ်တော့လွယ်ဟာလာပဲဘောင်းလွယ်တယ်လွယ်တော့ဦးမလွယ်ဘူးမလွယ်ဘူးငါသဘောပေါက်သွားရရရရရရဟိုဒါအဖွဲ့လဲဒါလေးကိုရှင်းပြတယ်ဘယ်လိုလုပ်ဒါငါတယောက်လေးငါတယောက်လေးရမှာလားပေါင်မဲငါတယောက်လေးမရဘူးလားမင်းအခုကတယောက်တည်းလူချင်းနေပြန်ပြီဖွဲ့သားတွေကိုကျွန်တော်ဘလို့ရှင်းရသေးလို့မရှင်းရသေးဘူးအဲ့ဒါကိုရှင်းရမှာလေအဲ့ဒါအခုလုပ်ကျွန်တော်လုပ်မဟုတ်ဘူးကျွန်တော်ဖွဲ့လက်ခံပေးရနော်ကိုဒီမှာ9သိန်းရဖွဲ့သားတွေဖွဲ့သားဒါဖွဲ့သားတွေဖွဲ့သားတွေကိုပွဲကအဲ့ဒါအခုကိစ္စကျွန်တော်ကိစ္စမဟုတ်ဘူးကျွန်တော်လက်ခံမိတဲ့ကိစ္စဟုတ်ဒီက9သိန်းကအခုတလာပိုင်း2ရက်နေတွားကမယ်ပွဲဟို9သိန်းကအကျန်လားပွဲကရှင်းပြီဘယ်လိုလဲဟုတ်တယ်ရှင်းပြအောင်မရှင်းရတော့ဟိုအခုပဲ15သိန်းနဲ့လက်ခံပြီးတော့ဖွဲ့သားတွေရှင်းပြရမှာရှင်းပြရမှာတရားမဆက်ရမယူရသေးဘူးဘူးမဆက်ရမှာပါလက်ခံပြီးမှတခါတည်းကိုဒီယူလာတာလူကဘယ်နေရာလို့ရှိအခုအဖွဲ့မှာခေါ်ထားတာအခုနမဲကြီးတဲ့လူတွေကြီးပဲအကုန်လုံး18ယောက်ပါတယ်အခုတက်ရောက်9000လည်းမရှင်းဘူးညဘယ်လောက်ပြောရလဲတက်ရောက်9000ကြည့်ပြီး9000မရဘူးတသိန်းဒီအဲ့ဒါတော့အခုသဘောမအခုကျန်တာနဲ့လောက်အောင်ရှင်းအခုလည်းလက်ခံပြီးတော့အခုပြဿနာရှာနေ15သိန်းနဲ့လက်ခံနော်15သိန်းနဲ့လက်ခံနေလीအခုတက်ရောက်သေးရဘူးလား15သိန်းအဖွဲ့လိုက်တော့ရဘူးလေဩအခုတက်ရောက်သေးကလားရဘူးလားအခုတော့ဖွဲ့လိုက်မှာမရဘူး15သိန်းရဘူးလားမရဘူးအခုရအခုအွန်လိုင်းလက်ခံပြီးတယ်မရအောင်တော့တယောက်တည်းရ15သိန်းရ15သိန်းရတော်ပြီပေါ့အခုဘယ်လောက်လိုချင်လို့အခုဘယ်လောက်30ပဲကြီးငားမှာဒီပါဒီပါနင်းကြီးလေးပါတော့ဝဲကြီးဒီဝဲကြီးတန်လင်းသားတွေတန်လင်းသားလေးကြီးအခုကဖွဲ18ယောက်ပါမယ်နော်18ယောက်ပါမယ်နောက်ပြောတော့မှတလာပိုင်းနင်းရင်းတွေသွားမှာနော်ဖွဲကမှာကားလေးပါဒီအောက်ပိုင်းရစ်တာဘုတ်တရားလည်းချောင်းနေကားစီးရတယ်လည်းဂျလိန်ဂျလိန်ဂျလိန်နဲ့နားတွေညင်းလာအင်းကျွန်တော်လည်းလဲအောင်အင်းကျွန်တော်လည်းပြင်စီးရတယ်ဝင်ကိုစစ်အဲ့ကျွန်တော်လည်းမဆိုင်ဘူးအဲ့တသိန်းခွဲလောက်သွားမယ်ပြင်မယ်အဘလဲမလဲပါလဲဆိုတော့သွားမှာပဲ။ဟိုကနှကမ်းမှုတားလည်းချောင်းနေတယ်။အဲ့ဒါအကုန်လုံးကားလည်းမှာဆုပ်နေပြီဝယ်လည်းမဝယ်နိုင်ဘူး။ဘုဟိုဘဒုပငါဆေးရမချတော့ဘူးနော်။မချတော့ဘူးဘုရား။ငါသိငါပဲယူထားလိုက်။အခုပဲယူဒီမှာဒီကတည်းကအိုးချင်းအေးပြည့်တယ်ဒီမှာနေ။ဘုဘာဖြစ်နေလို့လဲကျွန်တော်ကတော့ပေါင်မဲ့ပွဲလက်ခံတာမဟုတ်ဘူးလား။ဟုတ်ကဲ့ရပြီ။ပွဲလက်ခံတာတသိ။ပြီးတယ်။နော်။တည်တည်တည်အဲ့ပွဲစီစဉ်လို့တသိရတယ်ငါပေးရမယ်လို့ငါပြောတာကရရတဲ့ဘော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 ဘ
ยูมาอยู่อะเดี๋ยวอายุสังหาชินอ่ะป่ะอกลงดีมาป่วยกันลักษณะจนตะไคกูเปลี่ยนอยู่อยู่ท่าละไม่อยู่เลยมันด่างาเยอะแท้แต่สภาพมาอยู่ยูเย็นใส่เลยไม่ใช่หรอกกูเนี่ยน่ะเลยเปลี่ยนไม่เปลี่ยนมาบุงา15ไม่อยากกูโยดิไอ้กูจนไม่ช่วยเลยกูยกไม่อยู่กูเลยเนาะพูดว่าจริงนะแต่ยูไอ้คนไม่ยูไม่กูก่อนนะเว้ยดิแหละงาไอ้ลูกนี่ชิชิมีอยู่นี่มาดาโอ้ไงกูไปแล้วว่าเพิ่นแล้วมาทําบ่บ่แล้วมาทําไอ้ลูกมันเลยว่างาเดี๋ยวทําไปแล้วจะดิเว้ยไม่ยูกูไม่ยูว่างาตัวเล็กกว่าอยู่นะออนไลน์จริงอ่ะว่าไอ้หนูโดนยายางาจะแน่จริงนะออนไลน์ปูซาซ่าได้แต่มาไม่ป่าวจนกวยกันจนญาติไปไปไม่ๆๆๆกูด่างาเปียวกูว่าชุบเป็ดซิ้นเป็ดลุงเลยไอ้บายกูยายายาตบบ่กว่าไอ้คันโดงามาห่ออ่ะกูใส่กูจนตีว่ามีมางามาว่าพี่ออนไลน์ละมาดูน่ะดิเดคาไปป่วยละกันไอ้บายๆๆไอ้บายยายาตกู15ตียากูน่ะเดียวเด้เดียวเล่มยากูเพิ่นๆๆยากูเด้กูๆๆตีไอ้ละกว่าเปียวมั้ยยิ้มมาป่ะก็เราจะยังสู้ทุกเมื่อสิครับพี่เออตัวเลยอ๋อว่าเสร็จแล้วเอ้ยนั่นสิงานกูมาว่าบารุนโนนาทีมาเออไว้ป่วยนี่เนี่ยนี่โอ้ถ้าไม่เนี่ยดิเอ๊ะจนเลิกกันเลยนะ15ทีเนี่ยเอ้ยงานไหนกูไล่ดาอย่าเอาเสียแล้งอยู่ไหนดีล่ะเอ้ยเหรอไอ้ป่วยโหลีเอาเลยกว่าเสียแล้งอยู่ไหนล่ะเอ้ยเหรอဟုတ်တာဘောဆရာတသိရအောင်မလေးဟုတ်တယ်ဟုတ်တယ်ဟိုပွဲလာကကျွန်တော်ပြောလာပြီလားအဲ့ဘသူဝဲလက်ခက်ကဘသူဝဲပွဲစကားပြောတသိပွေးရမယ်လို့ဆရာအဲ့တော့လာလာလာအလိုလဲမဟုတ်ပေါ့ကွာဟုတ်ပြီကျွန်တော်ပြောလာတယ်ပွဲပြောလာတယ်ဆိုကျွန်တော်တသိပွေးမယ်လို့ပြောလာတယ်ဒါလူကလူပါတရှိပြစ်လာနေချမ်းသာကြီးကိုဆရာကြီးကဘာမလားဒီနေ့နဲ့ပြည့်စုံပါစေကွာဆရာစကြောစကွန်စရှိစကူ20ကဲရောဆရာပွဲစကားတသိเออแล้วแม่มาจะมาจำมันเนาะที่มาเดินมาล่ะที่มาเดินเราเดินมาดิวะจะป๊อกจะรู้อีตั้วเลยเลยวะนี่เออไม่ได้เลยไอ้มาดันจะเออเอาไปเอาตัวลงเอาตัวมาตั้วเลยมึงชูนี่ชูไอ้ปวยนี่มาเลยย่าเลยสิฉันเอาติชะเราเปี่ยวไปเออตั้วเลยเปี่ยวไปหมดเลยไอ้ปวยบดูเว้ยเปี่ยวๆบดูเว้ยซะตะไยอ่ะเออเฮ้ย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 เฮ้